ܐܝܬ ܗܘܐ ܚܕ ܟܣܒ ܘܚܕ ܕܘܠܬܡܢܕ. ܐܘܐ ܕܘܠܬܡܢܕ ܐܝܬ ܗܘܐ ܠܗ ܐܪ̈ܥܬܐ. ܐܚܪܢܐ ܐܝܬ ܗܘܐ ܠܗ ܟܪ̈ܡܢܐ، ܐܝܬ ܗܘܐ ܠܗ ܪܒܐ ܡܢܕܝ. ܡܘܢܬܝܐ ܗܘܐ ܪܒܐ. ܐܘܐ ܒܥܐ ܠܗ ܐܙܠ ܚܕܟܡܐ ܡܢܝܚ ܗܘܐ، ܐܡܝܪܗ ܕܘܢ ܫܘܪܫܝܪܝ ܐܢܐ، ܐܢܐ ܕܘܢ ܫܘܪܫܝܪܝ، ܐܙܠ ܚܕܟܡܐ ܡܢܝܚܢ ܩܐ ܓܢܝ، ܩܝܡܢ ܣܦܢ ܠܗܘܢ ܐܪ̈ܥܬܝ، ܚܕ ܡܢ ܕܐܢܝ ܦܠܚ̈ܐ. ܐܘܐ ܩܪܐ ܠܗ ܩܐ ܚܕ ܕܐܢܐ ܡܢ ܕܐܢܝ ܦܠܚ̈ܐ، ܐܡܝܪܗ ܙܐ ܬܢܢ ܠܘܟ، ܐܢܐ ܒܥܝܢ ܐܙܠܢ ܚܕܟܡܐ ܡܢܝܚܢ، ܐܢܐ ܐܪ̈ܥܬܐ ܣܦܢ ܠܗܘܢ ܒܝܘܟ، ܘܐܢܬ ܙܪܥ ܘܚܙܘܕ ܘܡܢܬܝ، ܒܬ ܡܢܬܝܬ ܐܝܟ ܕܐܢܐ ܡܘܢܬܝܢ. ܐܘܐ ܚܫ ܠܗ. ܐܘܐ ܚܫ ܠܗ ܩܐ ܡܢܝܘܚܐ، ܐܚܪܢܐ ܚܫ ܠܗ ܥܕܢܐ، ܐܬܐ ܠܗ ܥܕܢܐ ܐܘܐ ܕܥܪܗ. ܕܥܪܗ ܐܡܝܪܗ ܐܙܠܢ ܚܙܢ ܡܘܕܝ ܚܒܪܐ ܡܢ ܕܐܢܝ ܐܪ̈ܥܬܝ. ܐܘܐ ܐܬܐ ܠܗ، ܕܥܪܗ، ܐܡܝܪܗ ܟܠܝ ܐܙܠܢ ܬܦܩܢ ܒܝܗ ܚܙܚ ܐܘܐ ܐܝܟܐ ܗܘܐ ܠܗ. ܚܫ ܠܗ ܬܩܬܩ ܠܗ ܬܪܥܐ، ܐܡܝܪܗ ܩܐ ܕܝܗ ܫܠܡܐ ܠܘܟ؟ ܐܡܝܪܗ ܒܫܝܢܐ. ܕܐܟܝ؟ ܐܡܝܪܗ ܒܣܝܡܐ. ܐܡܝܪܗ ܠܐ ܝܘܬ ܒܝܕܥܝܐ؟ ܐܡܝܪܗ ܠܐ، ܠܐ ܝܘܢ ܒܝܕܥܝܘܟ ܐܢܬ ܡܢܝ ܝܘܬ. ܐܢܫܐ، ܐܠܗܐ ܢܛܝܪܘܟ، ܐܢܐ ܗܘ ܐܢܫܐ، ܐܢܐ ܐܪ̈ܥܬܝ ܣܦܝܐ ܠܝ ܩܐ ܕܝܘܟ، ܐܢܬ ܐܡܪܬ ܐܢܐ ܠܐ ܝܕܥܢܘܟ. ܠܐ ܝܕܥܢܘܟ، ܠܐ ܝܕܥܬ ܠܝ. ܚܘܫ ܟܡܐ ܒܥܝܬ ܥܒܕܬ ܚܘܫ ܥܒܘܕ. ܗܘ ܐܡܝܪܗ ܐܢܐ ܒܓܪܫܢ ܠܘܟ ܟܣ ܐܓܐ. ܐܡܝܪܗ ܕܘܢ ܡܪܐ ܩܐ ܕܝܘܟ ܟܡܐ ܒܥܝܬ ܥܒܕܬ ܚܘܫ ܥܒܘܕ. ܐܘܐ ܚܫ ܠܗ ܟܣ ܐܓܐ، ܐܡܝܪܗ ܗܠ ܩܨܬܝ ܐܝܐ ܝܠܗ. ܐܡܝܪܗ ܐܘܟܝ، ܐܢܬ ܡܐ ܝܠܗ ܗܘ ܐܢܫܐ، ܚܙܚ ܐܢܐ ܐܪ̈ܥܬܐ ܕܡܢܝ ܝܢܐ، ܕܝܘܟ ܝܢܐ، ܕܐܘܐ ܝܢܐ، ܠܐ ܝܕܥܢ ܐܢܐ، ܠܐ ܡܝܬ ܠܗ ܗܘ ܐܢܫܐ. ܚܫ ܠܗ ܡܘܝ ܠܗ ܗܘ ܐܢܫܐ، ܐܬܐ ܠܗ، ܫܠܡܐ ܠܘܟ ܐܓܐ ܒܫܝܢܐ، ܦܩܕܘܢ ܬܘܡܘܢ، ܝܬܝܒܐ ܝܢܐ ܥܠ ܕܝܘܢ. ܐܡܝܪܗ ܬܝܡܘܢ ܚܙܚ ܩܨܬܘܟܘܢ ܡܘܕܝ ܝܠܗ. ܐܡܝܪܗ ܒܠܐ ܐܓܐ، ܗܠ ܩܨܬ ܐܝܐ ܝܠܗ. ܐܢܐ ܚܫ ܠܝ ܚܕ ܡܢܝܚܬܐ ܡܘܢܝܚ ܠܝ، ܐܡܝܪܝ ܣܦܢ ܠܗܘܢ ܐܪ̈ܥܬܝ ܩܐ ܕܐܘܐ. ܐܘ ܕܘܠ ܡܪܐ ܐܢܐ ܠܐ ܝܕܥܢܘܟ، ܠܐ ܝܕܥܬ ܠܝ ܐܪ̈ܥܬܝ ܕܝܝ ܝܢܐ. ܐܡܝܪܗ ܙܐ ܬܢܢ ܠܘܟܘܢ، ܐܢܬ ܝܘܬ ܡܪܐ ܐܢܬ ܐܪ̈ܥܬܝ ܕܝܝ ܝܢܐ، ܐܢܬ ܝܘܬ ܡܪܐ ܐܪ̈ܥܬܝ ܕܝܝ ܝܢܐ. ܐܡܝܪܗ ܗܕܝ ܐܢܐ ܠܐ ܝܘܢ ܒܝܕܥܝܐ ܩܐ ܡܢܝ ܝܗܒܢ ܠܗܘܢ ܐܪ̈ܥܬܐ. ܐܡܝܪܗ ܙܐ ܬܢܢ ܠܘܟܘܢ، ܒܝܗܒܢ ܠܘܟܘܢ ܬܠܬܐ ܡܢܕܝܢ̈ܐ، ܟܠ ܓܘܘܒ ܠܗ ܩܐ ܕܝܗ، ܟܠ ܓܘܘܒܐ ܠܗ ܐܢܝ ܓܘܘܒ̈ܐ، ܗܝ ܐܪܥܐ ܦܝܫܬܐ ܝܗܒܠܬܐ ܩܐ ܕܝܗ. ܐܡܝܪܗ ܐܝܢܐ ܒܝܗܒܢ ܠܘܟܘܢ ܡܘܗܠܬ ܩܐ ܬܠܬܐ ܝܘܡܢ̈ܐ، ܡܨܝܬܘܢ ܒܬܪ ܬܠܬܐ ܝܘܡܢ̈ܐ ܓܘܘܒܘܟܘܢ ܝܗܒܝܬܘܢ ܠܗ ܩܐ ܕܝܝ. ܐܡܝܪܗ ܪܒܐ ܨܦܝܝ. ܗܘ ܕܘܠܬܡܢܕ ܐܡܝܪܗ ܐܓܐ، ܚܕ ܬܢܝ ܠܗ ܡܘܕܝ ܝܢܐ. ܐܡܝܪܗ ܗܘ ܡܢܕܝ ܒܘܫ ܪܚܘܛܐ ܓܘ ܕܘܢܝܐ ܡܘܕܝ ܝܠܗ؟ ܗܘ ܡܢܕܝ ܒܘܫ ܡܘܫܚܢܐ ܓܘ ܕܘܢܝܐ ܡܘܕܝ ܝܠܗ؟ ܗܘ ܡܢܕܝ ܒܘܫ ܚܠܝܐ ܡܘܕܝ ܝܠܗ؟ ܐܘ ܓܠܕ ܓܠܕ ܓܘܘܒ ܠܗ، ܐܡܝܪܗ ܗܘ ܡܢܕܝ ܒܘܫ ܪܚܘܛܐ ܝܠܗ ܟܪܘܝܫ، ܗܘ ܡܢܕܝ ܒܘܫ ܡܘܫܚܢܐ ܝܠܗ ܚܙܘܪܐ، ܗܘ ܡܢܕܝ ܒܘܫ ܚܠܝܐ ܝܠܗ ܕܘܫܐ. ܦܬܠܗ ܩܐ ܕܗܘ ܐܚܪܢܐ، ܐܡܝܪܗ ܐܢܬ ܡܘܕܝ ܐܡܪܐ؟ ܐܡܝܪܗ ܐܓܐ، ܐܢܬ ܐܡܝܪܘܟ ܒܬܪ ܬܠܬܐ ܝܘܡܢ̈ܐ. ܐܢܐ ܓܘܘܒܘܟ ܒܝܗܒܢ ܒܬܪ ܬܠܬܐ ܝܘܡܢ̈ܐ. ܐܘܟܝ، ܐܘܐ ܚܫ ܠܗ ܩܐ ܒܝܬܐ، ܟܕ ܚܫ ܠܗ ܩܐ ܒܝܬܗ، ܐܘܐ ܬܠܬܐ ܝܘܡܢ̈ܐ ܥܒܪܗ، ܐܘܐ ܐܝܬ ܗܘܐ ܠܗ ܚܕ ܒܪܬܐ ܪܒܐ ܥܩܠܕܪ ܢܩܒܐ ܝܗܘܐ. ܚܫ ܠܗ ܐܡܝܪܗ ܩܐ ܒܪܬܗ، ܒܪܬܝ ܗܠ ܩܨܬ ܐܝܐ ܒܝܠܗ، ܗܕܟܐ ܝܠܗ ܒܐܡܪܐ. ܐܡܝܪܗ ܒܒܝ ܡܐܟܠ ܬܠܬܐ ܝܘܡܢ̈ܐ ܐܠܗܐ ܪܚܡܢܐ ܝܠܗ. ܡܬܝ ܪܫܘܟ ܡܘ ܚܕܝܪܐ ܗܬ. ܐܬܐ ܠܗ ܥܕܢܐ ܕܒܥܐ ܐܙܠ، ܒܪܬܗ ܐܡܝܪܗ ܬܢܬ ܗܕܟܐ، ܗܕܟܐ، ܗܕܟܐ. ܐܘܐ ܡܛܐ ܠܗ ܟܣ ܐܓܐ، ܬܩܬܩ ܠܗ ܬܪܥܐ، ܩܪܘܫܐ ܦܬܚ ܠܗ ܬܪܥܐ، ܚܫ ܠܗ ܬܝܒ ܠܗ ܠܕܝܘܢܗ. ܐܡܝܪܗ ܗܘ ܡܢܕܝ ܒܘܫ ܚܠܝܐ ܓܘ ܕܘܢܝܐ ܝܠܗ ܫܢܬܐ. ܐܡܝܪܗ ܗܐ. ܗܘ ܡܢܕܝ ܒܘܫ ܡܘܫܚܢܐ ܝܠܗ ܠܫܢܐ. ܗܐ. ܗܘ ܡܢܕܝ ܕܐ ܪܚܘܛܐ ܝܠܗ ܡܘܫ ܚܝܠ. ܐܘܐ ܪܫܗ ܫܫ ܠܗ ܐܓܐ. ܐܡܝܪܗ ܙܐ ܬܢܢ ܠܘܟ، ܐܢܬ ܐܢ ܐܢܝ ܡܢܕܝܢ̈ܐ ܝܕܥܬ ܗܘܐ ܠܗܘܢ ܒܥܕܢܐ ܐܝܟ ܕܗܘ ܐܚܪܢܐ ܩܡ ܓܘܘܒ ܠܝ، ܐܢܬ ܓܘܘܒܬ ܗܘܐ ܠܝ. ܐܡܝܪܗ ܐܓܐ، ܐܢܬ ܐܡܝܪܘܟ ܒܬܪ ܬܠܬܐ ܝܘܡܢ̈ܐ، ܐܢܐ ܐܡܝܪܗ ܠܐ. ܐܢ ܠܐ ܬܢܬ ܠܝ ܡܐ ܝܠܗ ܡܘܬܝܐ ܐܢܐ ܓܘ ܦܘܡܘܟ، ܐܢܐ ܗܕܝܐ ܪܫܘܟ ܒܬ ܡܚܢܗ. ܡܐܟܐ ܠܐܟܐ، ܡܐܟܐ ܠܐܟܐ. ܐܚܪܢܐ ܡܓܒܘܪ ܗܘܐ ܠܗ، ܐܡܝܪܗ ܒܪܬܝ. ܐܘܟܝ. ܐܡܝܪܗ ܙܐ، ܚܘܫ ܬܢܝ ܩܐ ܒܪܬܘܟ، ܐܬܝܐ ܟܣܠܝ، ܠܐ ܠܝܠܐ ܠܐ ܝܘܡܐ، ܠܐ ܠܒܝܫܬܐ ܘܠܐ ܫܘܠܚܝܬܐ، ܠܐ ܪܟܘܬܐ ܠܐ ܦܘܛܬܐ، ܡܝܬܝܐ ܠܝ ܦܫܟܫ ܘܠܐ ܡܝܬܝܐ ܠܝ ܦܫܟܫ. ܐܘܐ ܦܠܝܛ ܠܗ ܡܢ ܬܡܐ، ܫܘܪܐ ܡܚܝܐ ܓܘ ܪܫܗ، ܐܡܝܪܗ ܝܐ ܗܘܪ، ܗܕܝ ܐܢܝ ܗܣܢܝܐ ܓܘܘܒܐ ܠܝ، ܗܕܝ ܐܢܝ، ܩܐ ܕܐܘܐ ܡܘ ܒܓܘܘܒܢ، ܡܘ ܬܢܚ؟ ܐܘܐ ܚܫ ܠܗ ܩܐ ܒܝܬܐ، ܓܫܓܫܐ، ܐܡܝܪܗ ܗܐ ܒܒܝ ܡܘ ܥܒܕ ܠܘܟ؟ ܐܡܝܪܗ ܒܪܬܝ ܗܠ ܩܨܬ ܐܝܐ ܝܠܗ. ܩܡ ܛܠܒ ܠܟܝ ܓܪܓ ܐܙܠܬ ܟܣܠܗ. ܐܝܢܐ ܓܪܓ ܠܐ ܗܘܝܬ ܠܒܝܫܬܐ ܠܐ ܫܘܠܚܝܬܐ، ܠܐ ܗܘܝܬ ܪܟܘܬܐ ܠܐ ܦܘܛܬܐ، ܝܗܒܠܬ ܠܝ ܦܫܟܫ ܠܐ ܝܗܒܠܬ ܠܝ ܦܫܟܫ، ܠܐ ܗܘܐ ܠܝܠܐ ܘܠܐ ܝܘܡܐ، ܐܝܟܐ ܝܠܗ ܒܝܬܐ؟ ܐܡܪܗ ܒܒܝ ܡܬܝ ܪܫܘܟ ܕܡܘܟ. ܐܝ ܐܚܪܢܐ ܕܘܝܕ ܡܘܪܝܫܐ، ܫܩܠ ܠܗ ܚܕ ܓܘܢܐ ܒܐܝܕܗ، ܚܕ ܟܪܘܫ ܒܐܝܕܗ، ܘܚܕ ܛܝܪܐ ܒܐܝܕܗ، ܘܚܕ ܓܘܢܐ ܒܐܝܕܗ، ܘܚܫ ܠܗ. ܕܘܝܕ ܩܝܕܡܬܐ ܝܠܗ ܘܠܐ ܝܠܗ ܩܝܕܡܬܐ. ܚܫ ܠܗ ܬܘܩܬܩ ܠܗ ܬܪܥܐ، ܬܩܬܘܩ ܠܗ ܬܪܥܐ، ܬܪܥܐ ܠܐ ܝܢܐ ܦܬܚܐ. ܬܩ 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 ܬܩ، ܚܕ ܕܪܐ ܫܡܥ ܠܗ ܩܠܐ، ܡܕܢ ܠܗ ܩܐ ܪܘܫܗ، ܦܬܚ ܠܗ ܬܪܥܐ. ܐܡܪܗ ܠܐ ܐܡܪܬ ܠܝ ܐܢܬ ܕܥܕܢܐ ܡܘܬܝܬܐ؟ ܡܘ ܒܥܝܬ؟ ܐܡܪܗ ܣܝ ܬܢܝ ܩܐ ܓܝܘܟ ܒܥܝܢ ܚܙܢܗ. ܕܡܝܟܐ ܝܠܗ ܠܐ ܗܘܝܐ؟ ܐܡܪܗ ܚܘܫ ܬܢܝ ܠܗ، ܐܬܐ ܐܝܬ ܠܝ ܗܡܙܡܬܐ ܡܢܗ. ܗܘ ܚܫ ܠܗ ܡܘܪܫ ܠܗ، ܒܚܝܠܐ ܝܠܗ ܡܘܪܫ ܠܗ ܘܐܬܝܐ ܝܠܗ. ܐܬܐ ܠܗ ܐܡܝܪܗ ܩܐ ܕܝܗ، ܐܢܬ ܡܢܝ ܝܘܬ؟ ܐܡܪܗ ܗܠܐ ܬܢܝ ܠܝ، ܠܝܠܐ ܝܠܗ ܝܢ ܝܘܡܐ ܝܠܗ؟ ܟܫܚ ܠܗ ܕܟܐ ܐܡܪܗ، ܠܐ ܠܝܠܐ ܘܠܐ ܝܘܡܐ. ܐܡܪܗ ܗܠܐ ܦܟܪܝ، ܠܒܝܫܬܐ ܝܢ ܫܘܠܚܝܬܐ؟ ܐܡܪܗ ܒܚܙܝܐ ܝܘܚ ܠܐ ܠܒܝܫܬܐ ܘܠܐ ܫܘܠܚܝܬܐ. ܐܡܪܗ ܦܟܪܝ ܪܟܘܬܐ ܝܢ ܦܘܛܬܐ؟ ܐܡܪܗ ܠܐ، ܠܐ ܪܟܘܬܐ ܠܐ ܦܘܛܬܐ. ܐܡܪܗ ܦܩܕ ܐܝܐ ܦܫܟܫ. ܟܐ ܝܗܒܠܬ ܕܗܘ ܛܝܪܐ، ܛܝܪܐ ܡܘܦܪܚ ܠܗ. ܐܡܪܗ ܩܡ ܝܕܥܢܟ ܡܢܝ ܝܘܬ، ܣܝ. ܣܝ ܒܒܟ ܫܕܪ ܠܗ ܟܣܠܝ. ܚܫ ܠܗ ܠܒܝܬܐ، ܩܝܡܬܐ ܩܡ ܠܗ، ܗܘ ܒܒܗ ܠܐ ܝܕܥ ܕܐܝ ܚܫܬܐ ܝܠܗ. ܩܝܡܬܐ ܗܘܐ ܠܗ، ܒܒܐ ܐܡܪܗ ܗܕܝ ܡܘ ܥܒܕܢ ܐܢܐ؟ ܐܡܪܗ ܒܒܝ، ܗܘ ܫܘܠܢܐ ܥܒܕܬܘܢ، ܚܘܫ ܒܥܝ ܚܙܝ ܠܘܟ. ܗܝ، ܐܘܐ ܚܫ ܠܗ، ܐܡܪܗ ܙܐ ܬܢܘ ܚܕ ܡܢܕܝ، ܐܢܐ ܒܪܬܘܟ ܒܥܝܢ ܓܘܪܢܗ. ܕܐܟܝ ܗܘܝܐ؟ ܐܚܢܢ ܐܢܫ̈ܐ ܟܣܝܒ̈ܐ ܝܘܚ. ܐܡܪܗ ܠܐ، ܐܢܐ ܒܪܬܘܟ ܓܘܪܢܗ. ܐܘܐ ܚܫ ܠܗ ܐܡܝܪܗ ܩܐ ܕܝܗ، ܐܡܪܗ ܒܪܬܝ ܗܕܟܐ ܝܠܗ ܒܐܡܪܐ. ܐܡܪܗ ܐܢܐ ܒܓܘܪܢܗ، ܐܓܐ ܝܠܗ، ܐܢܐ ܒܓܘܪܢܗ، ܕܐܟܝ ܠܐ ܓܘܪܢܗ؟ ܐܝܐ ܓܘܪܐ ܩܐ ܕܝܗ، ܐܝ ܡܬܐ ܟܠܗ ܓܡܠܐ ܩܐ ܕܗܘ ܝܘܡܐ ܕܚܠܘܠܐ ܝܠܗ. ܐܡܝܪܗ ܐܟܘܠܘܢ ܫܬܝܡܘܢ ܡܒܣܡܘܢ ܗܠ ܡܘܪܝܫܐ. ܐܝܢܐ ܓܪܓ ܓܘ ܫܘܠܢܝ ܠܐ ܚܒܛܐ. ܐܢ ܚܒܛ ܠܗ، ܐܝܟ ܕܐܢܬ ܓܡܘܟܘܢ ܐܕܝܘܡ ܝܘܡܐ ܚܠܘܠܝ، ܗܪ ܗܘ ܝܘܡܐ ܓܡܥܢܘܟܘܢ ܩܐ ܡܪܦܝܬܐ. ܐܢܝ ܓܒܪܗ، ܐܢܝ ܓܒܪܗ، ܐܬܐ ܠܗ ܥܕܢܐ، ܚܫ ܠܗ ܥܕܢܐ، ܐܝ ܗܘܝܬܐ ܝܠܗ ܒܓܘܓܐ ܓܘ ܟܪܡܐ. ܚܙܐ ܠܗ ܬܪܝ ܕܐܢܝ ܕܝܢܐ ܡܚܝܐ ܐܘܝܕܠܐ، ܦܠܫܐ ܐܘܝܕܠܐ. ܐܘ ܚܙܐ ܠܗ ܣܘܣܐ، ܣܘܣܬܐ ܚܙܝܐ ܠܗ. ܐܝܐ ܓܘ ܩܪܒܢܬܐ ܘܐܚܪܢܐ ܫܩܝܠ ܠܗ ܣܘܣܬܐ ܘܚܫ ܠܗ. ܐܘܐ ܫܘܪܐ ܠܗ ܡܚܝܐ ܠܓܢܗ. ܐܡܝܪܗ ܡܘ ܝܠܗ ܩܨܬܘܟ ܐܢܬ؟ ܐܡܝܪܗ ܒܚܙܝܐ ܣܘܣܬܝ ܫܩܝܠܐ ܠܗ ܚܫ ܠܗ. ܗܕܝܐ ܐܢܐ ܡܘ ܥܒܕܢ؟ ܬܢܝ ܠܝ ܐܢܐ ܗܕܝܐ ܡܘ ܥܒܕܢ؟ ܐܢܐ ܣܘܣܬܝ ܫܩܝܠܐ ܠܗ، ܐܢܐ ܚܝܘܬܝ ܒܕܐܝܐ ܣܘܣܬܐ ܝܗܘܐ. ܐܡܝܪܗ ܙܐ ܬܢܝܢܘܟ. ܣܥܬ 3، 3:30، ܐܢܬ ܬܝܬܒܬ ܬܡܐ. ܐܓܝܘܟ ܒܬ ܐܬܐ. ܘܐܢܬ ܚܘܫ ܡܝ ܠܘܟ ܚܕ ܓܪܕܐ، ܪܦܝ ܠܕܐܘܐ ܒܪܙܐ ܘܓܪܘܫ. ܐܝܟ ܐܘ ܒܬ ܓܪܫܐ ܢܘܝܪܐ، ܪܦܝ ܘܓܪܘܫ، ܪܦܝ ܘܓܪܘܫ. ܗܠܒܬ ܐܘ ܒܬ ܬܢܝ ܠܘܟ ܚܕ ܚܒܪܐ ܐܝܬ ܐܢܬ ܓܘܘܒܬ ܠܗ. ܐܡܝܪܗ ܪܒܐ ܨܦܝܝ. ܡܘ ܓܘܘܒܢ؟ ܐܡܝܪܗ ܬܢܝܬ ܠܗ ܗܕܟܐ. ܐܘܐ ܥܕܢܐ ܣܥܬ 3:30 ܝܗܘܐ، ܕܘܪܐ ܐܓܐ ܐܬܐ ܠܗ ܒܝܗ ܒܐܣܟܪܗ، ܚܙܐ ܠܗ ܩܕ ܐܘܐ ܐܢܫܐ ܕܝܠܗ ܕܐܗܐ ܒܪܙܐ ܓܪܕܗ ܒܓܪܫܐ ܘܕܘܠܗ ܛܝܬܐ ܒܓܪܫܐ ܘܠܘ ܪܦܘܝܐ ܠܘ ܒܓܪܫܐ. ܐܓܐ ܐܡܝܪܗ ܐܝܬ ܚܕ ܐܢܫܐ ܠܕܐܗܐ ܒܪܙܐ ܕܒܩ ܢܘܢ̈ܐ، ܫܝܩܘܬ ܟܠܝ ܐܝܘ ܝܡܐ، ܠܕܐܗܐ ܒܪܙܐ ܒܥܝܬ ܕܒܩܬ ܢܘܢ̈ܐ؟ ܐܡܝܪܗ ܒܠܐ. ܓܘ ܕܗܘ ܐܬܪܐ ܣܘܣܬܐ ܝܗܒܠܬܐ ܫܩܠܬܐ ܝܗܒܠܬܐ ܩܐ ܡܪܐ ܕܣܘܣܐ، ܓܘ ܕܗܘ ܐܬܪܐ ܐܘܦ ܢܘܢ̈ܐ ܟܐ ܗܘܝ ܕܒܩܐ ܠܒܪܙܐ. ܩܐ ܕܐܢܝ ܐܬܐ ܗܘܐ ܐܬܝ ܡܢܗ ܐܢܝ ܩܪܘܫ̈ܐ، ܐܡܝܪܗ ܐܘܐ ܡܝܡܘܢ ܝܠܗ ܩܐ ܕܝܝ. ܚܫ ܠܗ ܠܕܝܘܢܗ ܐܡܝܪܗ ܐܝܐ ܡܢܝ ܝܠܗ ܡܘܬܒܐ ܓܘ ܦܘܡܘܟ؟ ܐܢܬ ܠܐ ܝܘܬ ܕܐܢܝ، ܕܐܟܝ ܓܠܕܐ ܐܘܐ ܓܘܘܒ ܠܘܟ ܩܐ ܕܝܝ؟ ܐܡܝܪܗ ܠܐ، ܐܚܪ ܒܟܬܗ ܐܡܝܪܬܐ ܗܘܐ. ܠܐ ܩܝܡܬ ܐܢܬ ܕܐܢܐ ܝܘܢ. ܐܢ ܩܕܪ ܚܕܐ ܦܪܡܝ ܠܗ، ܠܐ ܐܡܪܬ ܐܢܐ، ܐܝ ܒܟܬܘܟ ܠܐ ܐܡܪܬܐ. ܗܡܢ، ܐܓܐ ܐܢܐ ܡܢܝ ܦܠܛ ܠܗ ܝܥܢܝ. ܐܡܪ ܠܐ، ܗܕܝܐ ܒܫܒܩ ܪܫܘܟ ܡܚܝ ܠܗ. ܐܡܪ ܗܡܢ ܐܢܐ ܝܘܢ ܩܐ ܐܓܐ ܐܡܪܐ ܝܠܗ. ܐܓܐ ܠܐ ܝܠܗ ܗܡܘܢܐ ܒܝܗ، ܐܡܪ ܫܩܘܠ ܠܗ. ܡܡܚܘܢ ܠܗ ܪܫܗ ܡܝ، ܐܝܢܐ ܚܙܐ ܠܗ ܐܘܐ ܪܫܗ ܕܘܠܗ ܒܥܐ ܡܚܝ ܠܗ. ܐܡܪ ܐܓܐ، ܐܝ ܕܘܙܘܬܐ ܒܟܬܘܟ ܝܠܗ. ܐܘܟܝ. ܒܟܬܝ ܝܠܗ، ܒܟܬܝ ܝܠܗ ܚܕ ܕܘܠܗ ܥܒܪܐ ܓܘ ܫܘܠܢ̈ܐ. ܐܘܐ ܗܪ ܗܘ ܠܐ ܝܠܗ، ܐܝ ܡܬܐ ܒܕܪ ܓܡܥ ܠܗ، ܐܝܟ ܕܝܗܘܐ ܓܡܥܐ ܩܐ ܚܠܘܠܐ، ܩܐ ܡܪܦܝܬܐ ܓܡܥܐ ܝܠܗ. ܐܡܪܗ ܐܟܘܠܘܢ ܫܬܝܡܘܢ ܒܣ ܓܘ ܝܕܥܝܬܘܢ ܩܡܘܢ ܫܝܕܘܟܘܢ، ܩܪܝܘܟܘܢ، ܐܢܬ ܠܐ ܝܠܗ ܐܢܐ ܦܪܩܐ ܡܢ ܒܟܬܝ. ܣܒܒ ܚܘܛܐ ܝܠܗ ܓܘ ܫܘܠܢ̈ܐ. ܐܝܢܐ ܟܠ ܡܢܕܝ ܝܠܗ ܡܚܘܒܐ ܦܠܛܐ ܡܢ ܒܝܬܐ. ܐܪܥܬܐ ܒܥܝܐ، ܩܨܪܐ ܒܥܝܐ، ܟܠ ܒܥܝܐ ܦܠܛܐ ܡܢ ܒܝܬܐ. ܐܝܐ ܐܟܠ ܠܗ ܫܬܝ ܠܗ ܟܠ ܚܕ ܦܪܣ ܠܗ ܚܫ ܠܗ ܩܐ ܒܝܬܗ. ܐܘ ܕܐܡܪ ܩܐ ܒܟܬܗ ܚܘܫ ܩܐ ܒܝܬܟܝ. ܐܡܪܐ ܠܐ، ܓܘܪܐ ܕܐܟܝ ܕܐܙܠܢ ܩܐ ܒܝܬܐ. ܐܕܠܝܠܐ، ܠܝܠܐ ܚܪܝܐ ܝܠܗ، ܐܢܐ ܐܬܪ ܐܕܠܝܠܐ ܡܘܪܚ ܠܗ ܡܘܝܕܠܐ، ܠܩܝܡܬܐ ܐܢܐ ܕܐܙܠܢ ܒܝܬ ܒܒܝ. ܪܒܐ ܨܦܝܝ. ܐܘܐ ܗܕܟ ܡܘܫܬܝ ܠܗ، ܡܘܫܬܝ ܠܗ، ܡܪܘܝ ܠܗ، ܗܘܐ ܠܗ ܛܝܢܐ، ܡܘܬܝ ܪܫܗ ܕܒܚ ܠܗ. ܩܐ ܩܪܘܫ̈ܐ ܩܪܐ ܠܗ، ܐܡܪܐ ܬܝ ܡܫܩܘܢܐ ܗܘ ܝܒܠܘܢ ܒܝܬ ܒܒܝ. ܕܐܟܝ ܒܝܬ ܒܒܝ ܝܒܠܘܢ ܠܗ؟ ܐܢܐ ܒܥܝܢ ܐܙܠܢ ܟܣ ܒܒܝ. ܐܢܐ ܚܫ ܠܗ ܟܣ ܒܒܗ، ܩܝܡܬܐ ܩܡ ܠܗ ܐܘܐ ܚܙܐ ܠܗ ܦܬܚ ܠܗ ܥܝܢܬܗ، ܚܙܐ ܠܗ ܓܢܗ، ܠܐ ܝܠܗ ܓܘ ܒܝܬ ܓܢܗ. ܐܡܪܐ ܬܐ ܒܟܬܐ ܚܙܚ ܠܐܟܐ. ܐܢܐ ܡܘܢ ܥܒܕܐ ܠܐܟܐ؟ ܐܡܪܐ ܐܢܬ ܐܡܪܘܟ. ܐܢܐ ܡܘܢ ܐܡܝܪܐ؟ ܐܡܪܐ ܐܢܬ ܐܡܪܘܟ ܩܐ ܕܝܢ ܟܠ ܐܢܫ̈ܐ ܡܘܟܪܙ ܠܘܟ. ܟܠ ܡܢܕܝ ܝܠܗ ܡܚܘܒܐ ܦܠܛܐ ܠܗ ܡܢ ܒܝܬܐ، ܐܢܐ ܩܐ ܕܝܘܟ ܦܠܛ ܠܝ ܡܢ ܒܝܬܐ. ܐܡܪܐ ܩܘ ܒܟܬܐ ܩܘ. ܐܙܠܚ ܠܒܝܬܐ، ܐܢܐ ܠܐ ܡܨܢ ܒܝܟܝ. ܐܝܐ ܗܘܝ ܠܗ.